ତାପରେ କାଣା କର୍ମା ବୋଲଛେ? କାଣା କର୍ମା? ହଁ? କାଣା କର୍ମା? ମା କେ ଡାକମା ବୋ। ହଏ ବୋ। ହଁ। ଏତ୍କି ହରବରା ଯେ କାଁ ହେଲା ଯେ? ଏ ହରବରା ବା। ସେ କହୋ, ହରିୟ ଦାସ ମୋର ବନ୍ଦେ କଳ୍କୀ ଅବତାର, ତାପରେ ବନ୍ଦେ ଗୁରୁଙ୍କ ପୟର। ଗୁରୁ କୃପାରୁ ଭଏ ସମ୍ଭାର, ଗୁରୁ କୃପାରୁ ଭଏ ସମ୍ଭାର, ସଭା ଜନେ ଦର୍ଶନ ଧର ମୋର ହେ ତବ ଚରଣେ ଜୁହାର। ଯଦୁମଣି ଅମର ଗୁରୁ ମୋହର ହେ ସାଧୁ ଜନେ ସନ୍ତ ଜନେ ହେ। ହରିୟ ଦୋଷ ଥିଲେ କ୍ଷମା କର ସାଧୁ ଜନ ହେ। ସେ କହ, ତାପରେ କାହାକେ ଡାକମା ବୋଲଛେ? କାହାକେ ଡାକମା? ହଏ, ହଏ। ତାରପରେ ପରେ ମା କେ ଡାକମା। ବୋଇଲେ ମା କେ ପରେ ଡାକମା? ହଁ। ଆମେ ତ ଗଣେଶ କେ ନାରାୟଣ କେ ଡାକନା ନାଇଁ ଶୁନଲି। ହଁ, ହଁ, ହଁ। ବୋଇଲେ ଆମେ ତମର ମା କେ ଟିକେ ଡାକମା ବୋଲଛେ। ହଁ, ହଁ, ହଁ। ହରିୟ ଜୟ ଜୟ ମାଗୋ ଜଗତ ଜନନୀ, ତୋର ପାଦେ ପଡ଼ି କରୁଛେଁ ଦଇନି, କରୁଛେଁ ଦଇନି। ହରିୟ ଜୟ ଜୟ ମାଗୋ ଜଗତ ଜନନୀ, ତୋର ପାଦେ ପଡ଼ି କରୁଛେଁ ଦଇନି, କରୁଛେଁ ଦଇନି। ଅଧମ ସନ୍ତାନ କିଛି ଜାଣେ ନାହିଁ, ଅଧମ ସନ୍ତାନ କିଛି ଜାଣେ ନାହିଁ, ମୋ ଡାକ ଶୁଣି ମା ଆସିବୁ ଧାଇଁ, ଏତିକି ମୋର ଭକ୍ତି। ସାହା ହେବୁ ତୁଇ ଆଗୋ ମହାମାଇ, ମହାମାଇ, ମହାମାଇ ଗୋ। ମୁଇଁ ତ କରୁଛେଁ ତତେ ମିନତି ମହାମାଇ ଗୋ। ସେ କହେ ଯେ ମା ଘରେ ଶୁନବେ ତ? ହଁ ବୋ। ପୁରା ଶୁନବେ? ହଁ, ହଁ। ଆଗୋ ମାତା ତୁହି ସର୍ବ ମଙ୍ଗଳା, ଦକ୍ଷିଣ କାଳୀ ମା ମାତା ଶାରଳା। ଓହୋ! ଆଗୋ ମାତା ତୁହି ସର୍ବ ମଙ୍ଗଳା, ଦକ୍ଷିଣ କାଳୀ ମା ମାତା ଶାରଳା। ଆସି ମୋର କଣ୍ଠେ କର ତୁ ଖେଳା, ଆସି ମୋର କଣ୍ଠେ କର ତୁ ଖେଳା। ସୁଖ ସମୁଦ୍ର ମୋର ଭାସିଲା ଭେଳା, ଆଗୋ ମାତା ଗୋ ବାଉତି। ଘେନ ମୋର ବିନତି ମାତା ସରସ୍ୱତୀ ମାହେଶ୍ୱରୀ, ମାହେଶ୍ୱରୀ ଗୋ। ମୁଇଁ ତ କରୁଛେଁ ତତେ ବିନତି ମାହେଶ୍ୱରୀ ଗୋ। ସଗା ହୋ, ଯେ ଗୁଟେ କଥା ହୋ, ହଁ। ଯେ ମା ଘରକୁ ଯେନ୍ ଡାକନା, ହଁ। ଶୁନଲେ କେଁ? କାଁ ବୋଇଲୁ? ଶୁନଲେ କେଁ? ନାଇଁ ଶୁନଲି। ନାଇଁ ଶୁନଲି? ନାଇଁ ବାବୁ। ବୋଇଲେ ତାପରେ କାଣା କର୍ମା ବୋଲଛେ? କାଣା କର୍ମା? ଧୀରେ ଧୀରେ ଟିକେ ଆଗକୁ ଯିବା ପଡବା। ହଁ। ଯେ ସଗା ହୋ, ଯେ ଗୁଟେ କଥା। କାଣା ବୋ? ମନ ଏବଂ ଚୈତନ୍ୟ, ହଁ। ତାକର ଭିତରେ ଗୁଟେ କଥା ଅଛି। କଥା ଅଛି? ହଏ, ହଏ। କାଁ କଥା ବୁଝେଇ ଦେ। ଚୈତନ୍ୟ ମନକେ କାଁ ବୋଲି ବୁଝଉଛନ୍? କାଁ ବୋଲି? ଆଁ? କାଁ ବୋଲି ବୁଝଉଛନ୍? ନି ଜାନବା। ବୁଝେଇ ଦେବ। ବୁଝେଇ ଦେଲେ ଜାନବୁ। ହଁ, ହଁ। ସେ କହ, ମୂଢ଼ ମନୁଆ ଦୁଇ ଦିନିଆ, ହେଲୁ ନା ତୁଇ ବନା। ମୁଇଁ ମୁଇଁ ବୋଲି କହୁଛୁ ସିନା, ମୁଇଁ ମୁଇଁ ବୋଲି କହୁଛୁ ସିନା, ମୂଢ଼ ମନୁଆ ଦୁଇ ଦିନିଆ। ହେଲୁ ନା ତୁଇ ବନା। ସେ କହ, ମା ବାପା ଭାଇ ପିନ୍ଧିଲା ବସ୍ତ୍ରରେ କେହି ନୁହେଁ ତ କାହାର। ଆସିଛୁ ଏକଲା, ଯିବୁ ତୁଇ ଏକଲାରେ, ଦିନେ ହେଇଯିବୁ ପର। ମା ବାପା ଭାଇ ପିନ୍ଧିଲା ବସ୍ତ୍ରରେ କେହି ନୁହେଁ ତ କାହାର। ଆସିଛୁ ଏକଲା, ଯିବୁ ତୁଇ ଏକଲାରେ, ଦିନେ ହେଇଯିବୁ ପର। ହରି ନାମ ତୁଣ୍ଡେ ଗାଉଥିବୁ ମୂଢ଼। ହରି ନାମ ତୁଣ୍ଡେ ଗାଉଥିବୁ ମୂଢ଼। ଜପୁଥିବୁ ମୁକ୍ତି ପାଇବୁ ସିନା ମୂଢ଼ ମନୁଆ ଦୁଇ